መርሐበ ብኩም ወደለ ዲበ ህሌኩም ቃድረ ሰላመትነ ትብጽሐኩም ሓይሳም ወሓይሳት መተቅብለትና። ዮም 7 ማርስ 2026 ቱ፣ ሳዐት 8 ጋብለ ናይ እለ ሳዐት አክባር ቀበት ዐድ ወካርጅ እግል ልትቀደም ቱ፣ ከማ አዩዱ እብ አርእስ አክባር እግል ነአስተብዴ። ውዛረት ካርጅየት ናይ ሖል ጌማም ሽቁል ወዴት። ብቅዕ ምህሮ እግል ልትአከድ ዲብ አሳስ እንዴ ረከዝከ እግል ልትከደም ወዚረት ሐሊመ ተሐሰበት። እብ መናሰበት መሕበር አንሳት ፈርዕ አቅሊም ቅብለት በሐር ቀያሕ መናሰበት 8 ማርስ ሰሚናር ወዴት። ምን አክባር ካርጅ፣ ርኢስ ኢራን ደውለቱ ምን ሙምተለካተ ለትበገሰ ህጁም እስክ ኢጀረ ዲባ፣ ዲብ ግዋሬሃ ላተን ድወል ህጁም ከም ኢትወዴ ተአመረት። ምስል መስኩበት አምን መንጠቀት ምግባይ ምፍጋር ጸሓይ ለትጻበጠ እብ ደረጀት እዲነ ዐውል ብትሮል ከምሰል ቀለ ተሐበረ። ሕኩመት ሩስያ ፊንላንድ ለአፍገረቱ ስታቲብ ዲብ ፍዕል ወዐለ ምን ገብእ ለልትሐዘ በሊስ ከምሰል ተህይብ አትአመረት። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። ውዛረት ካርጅየት ናይ ሖል ጌማም ሽቁል ሰነት 2025 እንዴ ወዴት፣ ዲብ ስታቲብ ሽቁል ሰነት 2026 ለሀድገ እጅትማዕ ምን ዮም 26 ፌብራሪ እስክ 3 ዲብ ምግባይ መክተብ ወዴት። ተፋሲል እለ ከበር ምን መንሱር ዑስማን እግል ልትቀደም ቱ። ወዚር ዑስማን ሳልሕ፣ ፈዓልየት በራምጅ ሰነት 2025 እብ መጆብ ለዐለ መታክል ወመሓግዝ፣ ክምሰልሁመ ስታቲብ ሽቅል ሰነት 2026 ለከምከማ ተውድሕ እብ ተፍሲር ሐቆ ለሀባ፣ ኤረትርያ ክም ሕር ወስያደታ ለዐቅበት ደውለት ዲብ ምስንዮት ግዋሬ ለትአሰሰ ናይ መትሰዳዳይ ስትራቴጂ እንዴ ጠወረት፣ ዲብ ሰላም ወመስኩበት ናይ መንጠቀት ዶረ እግል ቲዴ ዲብ ወራታት ዲፕሎማሲ ክስእት ክም ህሌት ሸርሐ። ኦሮት ምን እስባት ዐገል ካርጅ ኤረትርያ ውሕደት አርደት ወስያደት ድወል ናይ መንጠቀት ለልሐሽም መትሰዳዳይ ዕላመት ምስንዮት ወሸራከት ለበ ዐላቀት ፍንጌ ድወል ናይ መንጠቀት እግል ትትአከድ ጅህድ ውድየት ክምቱ እንዴ ሐበረ፣ እትሊ መጃል እብ ጀህት ሕኩመት ኤረትርያ ትሉሉይ ጅህድ ክም ገብእ፣ እት ሰነት 2026 ህዬ ምስል ለትፈናተያ ድወል ለህሌት ሸራከት እግል ትትወቀል ስታት ጽቡጥ ክም ሀለ ሐበረ። ሐቆ እሊ፣ ኩሎም አቅሳም እት ሰነት 2026 እግል ሊደዉ እዱልያሙ ለህለው ስታቲብ እብ ተፍሲር ቀደመው። ለበራምጅ እብ ዓመት ዲብ ብዝሐ ወናይ ሕበር ሲያሰት፣ ዲፕሎማስየት፣ እቅትሳድ፣ ዐማር፣ አምን ደሐን፣ ዓዳት፣ ተዕሊም፣ ሕቁቅ ሚን አድም፣ ቅደይ ካርጅ፣ መቃወማት፣ መንዕ ናይ በይን፣ በረ ምን ቃኑን ላቱ መትዓዳይ ሕዱድ ወተጃረት ወድ አዳም፣ ክምሰልሁመ ጂኦሲያሰት ቀር አፍሪቃ፣ በሐር ቀየሕ፣ በሐር ኒል ወድወል ከሊጅ እብ መጆብ ወጠንያይ መናፍዕትና ወደሐና እንዴ ርኤና፣ እብ ሕስር ታብዖት ለከምከመ ሀደፍ ዐቢ እንዴ ተንከብካ ለጠላ እት ገብእ፣ ክል ሀደፍ ህዬ እብ ፍዕል ለተአውዕል ጀሀት ወሕዱድ ወቅት እንዴ ፈግረ እግሉ ዱሉይ ህላ። ዲብ እሊ ስታቲብ ሽቅል ውዛረት ካርጅየት፣ እት ካርጅ ለነብሮ መዋጥኒን ሳፊ ወለታመመ ከደማት ቁንስልየት ወሸዐብ እግል ልርከቦ ለሰዴ ቴክኖሎጂካይ ሐል እንዴ ትረከበ፣ እት ሰነት 2026 እብ ርሒቡ ከደማት ኦንላይን እግል ልዳሌ እብ ለትወቀለ እግል ልትከደም ክምቱ ተሐበረ። መጥመጦር እሊ ህዬ ብቅዕ ምህነት ወመቅደረት ለትመልክ መቅደረት አዳም ብንየት ለለአቀድር ንዙም ወዋድሕ ወራታት እብ ርሒቡ ጽቡጥ ክም ህለ እብ ተውሳክ ወደሐ። ውዛረት ካርጅየት ቀደም እለ ዲብ ወርሕ ዲሰምበር ሰነት 2025 ጌማም ናይ ኩለን አቅሳም ወእት ካርጅ ለህለያ ሚሽናት እንዴ ወዴት፣ ዲብ ስታቲብ ሽቅል ሰነት 2026 ክም ሀድገት ልትአመር። ዲብ ደንጎባ አንፋር ለትኤተና ወራታት እግል ልትከደም ለለአትናይት ምህም አራእ እንዴ ቀደመው፣ አላት ሽቅል ክም አውለውያቱ እግል ልዳሌ ትፋነው። ሽኩረን መንሱር ዑስማን። ዲብ ብዕድ ከበር ምን ንትዐዴ፣ ብቅዕ ምህሮ እግል ልትአከድ ዲብለ አሳስ ላቱ ድህርት ደረጀት እንዴ ረከዝከ ከዲም ከም ለትሐዜ ወዚረት ተዕሊም ዶክቶር ሐሊመ መሐመድ፣ ፈዓልየት በርናምጅ ተዕሊም እት አቅሊም ግብለት እግል ጌመሞት እትለ ገብአ እጅትማዕ ሸርሐት። ለእት ዮም 5 ወ6 ማርስ ዲብ መንደፈራ ለገብአ እጅትማዕ፣ ወዚረት ሐሊመ ሕኩመት ዲብ ተዕሊም ትወዴ ለህሌት ፊራሮ ለለትሐዘ ፍገሪት እግል ልትረከብ ምኑ፣ መአሰሳት ተዕሊም እብ ዓመት፣ ሙደርሲን ህዬ እብ ፍንቱይ ደረሳሆም ካፊ አምር እግል ለዐንድቆ እብ ነሻጥ እግል ልክደሞ ትፋቀደት። ብቅዕ ተዕሊም ምን ረውደት መአንብተይት ዲብለ ትወድዩ ጅህድ እግል ልትአከድ እንዴ ሸርሐት፣ መአሰሰት ረውደት እግል ልትወሰዕ ለአንበተ ወራታት ዲብለ መጽእ ናቅስ ጠለባቱ እንዴ ተመ እግሉ ታምም ከደማት እግል ለሀብ እብ ለትወቀለት እግል ልትከደም ተሐሰበት። መስኡል ፈርዕ ተዕሊም አቅሊም ግብለት ኡስታዝ ህብተዝጊ ኪዳነ እብ ጀህቱ፣ ዲብ ሰልፋይ ሰነት 2025 2026 ምን ለሰጀለ ዝያድ 200,000 ደረሳይ 88 ከምሰል ሐልፈው እንዴ እንዴ ሐበረ፣ ዕላቀት ሱላስየት እንዴ ተረደት እግል ትትወቀል ከም ልትከደም ሸርሐ። መስኡሊን ተዕሊም ዲብ ሙዴርየት እተ ሀበዉ ተቅሪር ለዐለ ድዑፍ ወመጋብሀት ሐቆለ ሸርሐው፣ ሰዳይት ሸዐብ ዲብ መናበረት ሙደርሲን፣ አሳነዮት ወሽቅየት አፍሱል ከምሰልሁመ አተማም መሕገዝ መአሰሳት ተዕሊም ለልትሐመድ ከምሰልቱ ጌመመው። ሙሽተሪከት እብ ጀህቶም፣ ድህረት ላተ ቀዋኒን ደረሳይ ዲብ ፍዕል እግል ልትከደም ዲቡ ብዝሐ ደረሰ ለበን መዳርስ ህይ እህትማም እግል ልትሀየበን ፋነው። ዲብ ደንጎበ ሓክም አቅሊም ቅብለት አሰይድ ሀብተአብ ተስፋጽዮን፣ እዳረት አቅሊም መጥመጦርለ መሕገዝ መዳርስ እግል አተማም እብ ደረጀት ሙጅተማዕ ወእዳረት ለገብእ ጅህድ ብንየት ተሕትየት እግል ትትበኔ ከደማት ተዕሊም እግል ልሻፈግ ወከነባት እግል ልስነ መባደረት ከምሰል ትትነሰእ አከደ። እት አቅሊም ምግብ ነባሪና ገለብና እበ ትብል ስቅራት እብ መናሰበት 8 ማርስ እድንያይት አምዕል አንሳት ለትነዘመ ለትፈናተ በርናምጃት ገብአ። እብ አሳስ እሊ፣ አፍርዐት መሕበር አንሳት ዲብ ውዛራት ወፈደሬሽን ሸቃለ ዲብለ ነዘመያሁ በርናምጅ፣ ናይ ዮም ዓመት 8 ማርስ መጋብሀት ወመቃወመት ብዙሕ እብ ፈዛዐት ውቅል ወእብ ሕበር እንደ ጋባህና ዲብ ሐዲስ ምዕራፍ ዲብለ ንትዐደ ዲቡ ለህሌነ መርሐለት ትዘከር ሰበት ህሌት ፍንቲት ከምሰልተ እንዴ ሐበረያ፣ እብ ንዳልና ለአከድናሁ ሰላም ወመስኩበት ዲብለ ትወቀለት ዐቦት ዐማር እግል ዐድዩ ለመጋብሀት ትሉሊት ከምሰልተ አከደያ። ሙደራእ 16 ሙዴርያት ወወካይል ጀብሀት እት ለአስመዐያሀ ከሊመት፣ 8 ማርስ ምስትንክር ፈራሰት አንሳት ለትትዘከር ዲባ ወእግል ተማም ተጠውር ገለድ ለትትጀደድ ዲባ አምዕል ከምሰልተ እንዴ አሸረው፣ ፈድለ ገብእ ለህለ ጅህድ ትሩድ አንሳት ለኢለትሐዘ ዐዋዲ ድንጉር እግል ልስረት ለልአትናይት ወራታት ከምሰል ገብአ፣ ምናተ ምን እሊ ወለዐል እግል ነአሳድር ልሰዕ ትሉሉይ ሹቅል ከምሰል ለአትሐዜ አፍሀመው። እምበል እሊ፣ እት አቅሊም ምግብ እብ እዳረት አቅሊም እት ለትነዘመ ዓዳት እግል 24 ሰብ መሰል ሰኔት ላተን ሸቃለ አንሳት ወረቀት ሸሃዳት ወመትአመሪ ልትሀየበት ህለያ፣ ዲብ ከደማት ስጅን ወተእዲብ ሐዝ ሐዝ ለገብአት መድሐራት ምህነት ለደርሰያ ዲብ ተጅዲድ ለሀለያ ለትቀደመ ዲቡ በርናምጅ ቃኢድ ከደማት ስጅን ወተእዲብ ብርጋደር ጀነራል ግርማይ መሓሪ ከሊመት አስመዐ። እብ ጀህት ብዕደት ኮንፈደራልየት ሸቃለ ዲብ መዐስከር ደንደን ለህሌት እስብዳልየት ምሔርበት ምስኩናም ሐርብ ኬወ ነዳፈት ድዋር ከምሰል ነዘመት ፈናኒን አንሳት አንፋር መሕበር ትንሳኤ ለትፈናተ አሽቃል፣ ከዕሌ ቀርበት፣ ከላት ወብዕድ ለከምክም ዕፌ ዲብ አፌት ውዛረት ተዕሊም እግል ሸዐብ ቅዱማት ህለያ። መስኡለት መሕበር አንሳት ፈረዕ አቅሊም ቅብለት በሐር ቀየሕ ሰይደ ጁምዐ መሕሙድ፣ እብ መናሰበት 8 ማርስ እግል ሸባብ አንፋር ቅወት በሐር እርትርያ፣ ንዳል አንሳት እብ ዓመት ንዳል እርትርይን አንሳት እግል መሳዋት ወእስትቅላል ህዬ እብ ፍንቱይ ለረከዘ ሰሚናር እት ዮም 6 ማርስ ወዴት። እብ ደረጀት እዲነ ለገብእ ሐረከት ሕቁቅ አንሳት ዲብ ታሪክ ብኒ አደም ምንለ ጀረ ዐባይ አሻእ ዎሮት ከምቱ ለሐበረት አሰይደ ጁምዐ፣ አንሳት እርትርያ ዲብ መደት ንዳል ልግባእ ወሐቆ ሕርየት ዲብ ዐማር ወመጋብሀት ለአርአያሀ መሻረከት ዲብ መርሐለት መርሐለት ሐቆለ ሸርሐት፣ ሐዲስ አጅያል አሰር እማተን ወሐዋተን እንደ ተበዐያ ለወድያሀ ለህለየ ዶር ሐመደት። ሙሽተሪከት እብ ተረተን ዐዋዲ ዴራይ ለልአመጽእ መሻክል እግል ጋብሆት ዶር መሕበር አንሳት ወመአሰሳት ሕኩመት እግል ልተረድ ለገብአ ትፋዝዖት እግል ልትከደም ዲበ ትፋቀደያ። ዲብለ መናሰበት ጅግራታት መዕሉማት ዓም ገብእ እት ህለ፣ እግል ዕዉታት ጃኢዛት ግሩሽ ተሀየባ። ናይ ዶሉ መስኡል መክተብ ቅወት በሐር ኤረትርያ ኮሎኔል አሕመድ መሐመድ ዐሊ እተ አስመዐየ ናይ መከለሲ ከሊመት፣ ዶር አንሳት ዲብ አከዶት ዐድል ወሕርየት ከምሰልሁመ ለደፍዐ ዐውል ቃሊ ከምቱ እንዴ ሐበረ፣ አንሳት ክሉቅ እግለን ለሀለ አብካት እቡ እንዴ ትነፈዐያ ዲብ አካን ሹቅለን እብ ለትወቀለ እግል ልክደማ ወመጃግረት እግል ልግበአ ትፋቀዳ። እምበል እሊ፣ መስኡለት መሕበር አንሳት አቅሊም ቅብለት በሐር ቀየሕ ሰይደ ጁምዐ መሕሙድ፣ እት ዮም 3 ማርስ ዲብ እግል አንሳት ስካን መዲነት ባጽዕ ለለሸብህ ሰሚናር ከምሰል ወዴት ወኪል ኤሪን ሐበራ። ዲብ ኩልየት ዕሉም ማይ ነፍሒ ለትፈናተ ምህናት ለደርሶ 116 አንሳት ለብቶም 207 ደረሳ ወመካትብ እት ዮም 6 ማርስ ደሐረው። ለእግል መደት ሰለስ ወርሕ ለጸንሐ ተእሂል 41 ህግየ እሻረት፣ 30 መአንብተይት ህግየ ዐረብ፣ 45 አርትዖት ስወር፣ 31 ዋተዶት ድሽ፣ 16 አምር ክቱብ ፍልም፣ ኤዲቲን፣ 44 ግራፊክስ ለደርሰው ቶም። ዐሚድለ ኩልየት ፕሮፌሰር ገብራይ አስገዶም እተ ቀደመያ ከሊመት፣ መሕበር ወጠን ሸባብ ሸባብ ወደረሰ እቅሊም ሳወ ውቁላት መአሰሳት ተዕሊም መጥመጦርለ አካዳምያይ ድሩስ ለነዘመዉ ተእሂል ምህነት እንዴ ሐመደ ለልሸብህ ተእሂል እግል ደረሰ መቅደረቶም እግል ልወቅል ሰበት ቱ እግል ልትከደም ዲበ ትፋቀዳ። ወኪል መሕበር ወጠን ሸባብ ወደረሰ እቅሊም ሳወ ውቁላት መአሰሳት ተዕሊም ዲብ ኩልየት ሻብ ረመዳን መሐመድ ኑር ህዬ፣ ደረሰ ለረክበዉ ድሩስ እብ ሽቅል እግል ልጠውሩ ወዲብ ስነኖም መሰል ሰኔት እግል ልግብኦ ትፋና። መስኡለት መሕበር ወጠን ሸባብ ወደረሰ እቅሊም ሳወ ውቁላት መአሰሳት ተዕሊም አሰይደ መንሱር እስማዒል እብ ጀሀታ፣ መሕበር መቅደረት ሸባብ እግል ልጠውር ወድዩ ለህለ ፊራሮ ምን አውለውያቱ ከምቱ ሐቆለ ሸርሐት፣ ደረሰ እብ ፍዕል እግል ልሽቀው እቡ ትፋኔት። መሕበር ወጠን ሸባብ እቅሊም ሳወ ውቁላት መአሰሳት ተዕሊም ዲብ ኩልያት ዕሉም ማይ ነፍሒ እተ ሐልፈ አርበዕ ሰነት 1410 ደረሳይ ለትፈናተ ምህነት እንደ አድረሰ ከምሰል አድሐረ ሐበረው። አስክ እለ ታብዑ ጸናሕኩም አክባር ቅበት ዐድ ሐቆለ መትዓዴት እብ አክባር ካርጅ እግል አቅብለኩም። መርሐበ ብኩም እብ ድግማን ዲብ አክባር ካርጅ እግል ንትዓዴ። ርኢስ ኢራን መስዑድ በዛኪሻን፣ ደውለቱ ምን ምስተለካታ ለትበገሰ ህጁም አስክ ኢጀረ ዲባ፣ ዲብ ግዋሬሃ ላተን ድወል ህጁም ምሳይል ልግባእ ወጣኢራት ሰዋጌን ለአለበን ከምሰል ኢትወዴ አትአመራ። እሊ ቀራር ዲብ ናይ ዶሉ መጅልስ ሜርሒት ኢራን ከም አንበታ ወእግል ዴሽ ኢራን ቀራር ከምሰል ተየበ ርኢስ በዛኪሻን እብ ተውሳክ ሐበራ። ዲብ ድወል ከሊጅ ለገብእ ለጸንሐ ህጁም እብ ፈርድ ሰማሕ ለጠልብ ርኢስ በዛኪሻን ህጁም ሐቆ ሞት ውቁል ሙርሽድ አየቱላህ ዐሊ ኻምኢን እተ ቀበት ሜርሒት ኢራን ዲብለ ትከለቀት ኢመፋሀመት ከምሰል ጀረ ሸርሐ። ምናተ ዔቅባይ ሰውረት ኢራን ዲብ ኢራን ለጀረ ህጁም ዐስከሪ አተላለ ምን ገብእ ዲብ ምግባይ ምፍጋር ጸሓይ ለሀለ መዐስከር አሜሪካ ስትራቲጅያይ መንፈዐት እስራኢል አግደ ሀደፍ ከምሰል ገብእ ሐዘራ። ዴሽ ኢራን ከም በሊስ ናይላ ዲብ አሜሪካ ወእስራኢል ዲብ ደውለቱ ገብእ ለህሌት ዐመልየት ዐስከርየት ቀጠር፣ ባሕሬን፣ ክዌት፣ ኢማራት፣ ዕራቅ፣ ኡርድን፣ ዑማን ወስዑድያ ዲብ ለሀለ መዐሳክር ህጁማት ምሳይላት ወሰዋጌን ለአለበን ጣኢራት ወደ ከምሰል ህለ ልትአመር። እምበል እሊ፣ ርኢስ መስዑድ በዛኪሽያን ኢራን እምበል ጠለባት እዴሃ እግል ትሰልም እብ ርኢስ ትራምፕ ለትቀደመት ሊከ ረፍደዩ። ርኢስ ዶናልድ ትራምፕ ኢራን እምበል ጠለባት እዴሃ አስክ ሰልም ዲብለ ገብእ ለህሌት ዐመልየት ዐስከርየት ከምሰል ተአተላሌ ወለ ገብአ እትፋቅ ከም ኢህለ ሕቡር ህላ። እምበልሁመ፣ ኢራን ዲብ ኡርድን ለሀላ 300 ሚልዮን ዶላር ለዐውሉ ንዛም ራዳር አሜሪካ ከምሰል ደመረት ምን ሰተላይት ለትረከበ ስወር ወሐብሬ ሰብ ስልጠት አሜሪካ ተአከዳ። እብ ተውሳክ ቀጠር፣ ባሕሬን ወዔቅባይ ሰውረት ኢራን ዮም 7 ማርስ ዲብ እማራት ለሀላ ስትራቲጅያይ መርከዝ ጀው አሜሪካ ህጁም ርሒብ ከምሰል ወዴት ልትሐበር። ዲብ መንጠቀት ምግባይ ምፍጋር ጸሓይ ዲበ ልትኬለም ምስለ ትገይስ ለህሌት ኢመስኩበት አምን ወዐስከርየት ለትጻበጠ እብ ደረጀት እዲነ ዐውል ብትሮል ከምሰል ቀለ ተሐበረ። እብ አሳስ ለተቅሪር፣ ዐውል ብትሮል ዲብ ዕዳጋታት እዲነ እግል በርሚል ዝያድ 72 ዶላር ባጽሕ ከምሰል ህላ፣ እሊ ህዬ ሐቆ ወሬሕ ሰብተምበር ናይ ሰነት 2023 ለትወቀለ ከምቱ እሙር ህላ። እሊ ወሱክ እሊ፣ አግዳ ሐድ 20 ምእታይት ምን ጀሀት ብትሮል እዲነ ለልሓልፍ እቡ መጭበብ ሆርሙዝ ሰበት ደብአ ከምሰል ጀረ ልትሐበር። እምበል እሊ፣ ክዌት ወቀጠር ወዕራቅ ለብተን ድወል ብትሮል ለክዝነ ዲቡ መካዝን ሰበት መልአ ወከደማት መዋሰላት በሐር ሰበት በጥረ ፈርያተን እግል ለአብጥረ ከምሰል ቀድረ ሐበረያ። እብ ሰበብ እሊ፣ ገብእ ለህለ ሕሩባት አተላለ ምን ገብእ ዐውል ብትሮል ምን 100 እስክ 105 ዶላር እግል በርሚል እግል ልብጻሕ ከምሰል ቀድር ሰብ መቅደረት እቅትሳድ ለሐዝሮ ህለው። እምበልሁመ ካትብ ዝሕረት አሜሪካ ስኮት ደውለቱ ዲብ ብትሮል ሩስያ ዋድየቱ ለጸንሐት መኔዕ እግል ትርፍዖ ከምሰል ቀድር ዮም 6 ማርስ ጌመ። ለምስዳር ጀሬ ለሀላ መሕገዝ እዲነ ጀህዞት ብትሮል እግል ልርሄ ወቀላየት ዐውል ብትሮል ሐን መራቀበት እግል ልግባእ ለአመመ ከምቱ ስኮት እብ ተውሳክ ለሐብር ህላ። ናይ ደንጎበ ኸበር። ፊንላንድ ዲብ ሙምተለካት ጽዋር ነወውየታ እግል ትውደዩ ለአፍገረቱ ስታቲብ ዲብ ፍዕል ወዐለ ምን ገብእ ለለትሐዜ ወእግሉ ለከፈ በሊስ ከምሰል ተህይብ ሕኩመት ሩስያ ሐዘረት። ሩስያ እለ ሐዝር እሊ ለሀበት ፊንላንድ ለዲብ ሙምተለካት ጽዋር ነወውየት እግል ኢተአዳሌ ለመንዕ ሰነት 1987 ለሰብተ ቃኑን እግል ትቀይር ሐቆለ ቀደመቱ ሐዲስ ይማም ቱ። ምናተ ለምስዳር ምስል እስትራቲጅያት ድፋዕ ነወውየት ኔቶ እግል አተፈቆት ለአመመ ከምቱ ሕኩመት ፊንላንድ ሻርሐት ህሌት። ሐርብ ዩክሬን ዲብ ወርሕ ፌብርዋሪ ሰነት 2022 ምን ለአነብት ወሐር ሕኩመት ፊንላንድ ምስል ድወል ምውዳቅ ጸሓይ እንደ ገብአት ዲብ ሩስያ መኔዕ ብዙሕ ከምሰል አስበተት ወምስለ ደውለት ለልአትራክበ ሕዱድ ከምሰል ደብአት ተቃሪር ለሐብሮ። ሓይሳም ወሓይሳት መተቅብለትና አክባር እንዴ ነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። ውዛረት ካርጅየት ናይ ሖል ጌማም ሽቁል ወዴት። ብቅዕ ምህሮ እግል ልትአከድ ዲብ አሳስ እንዴ ረከዝከ እግል ልትከደም ወዚረት ሐሊመ መሐመድ ተሐሰበት። መስኡለት መሕበር አንሳት ፈርዕ አቅሊም ቅብለት በሐር ቀያሕ መናሰበት 8 ማርስ ሰሚናር ወዴት። ርኢስ ኢራን ደውለቱ ምን ሙምተለካተ ለትበገሰ ህጁም እስክ ኢጀረ ዲባ ዲብ ግዋሬሃ ላተን ድወል ህጁም ከም ኢትወዴ አትአመረ። ምስል ኢመስኩበት አምን ወዐስከርየት መንጠቀት ምፍጋር ጸሓይ ለትጻበጠ እብ ደረጀት እዲነ ዐውል ብትሮል ከምሰል ቀለ ተሐበረ። ሕኩመት ሩስያ ፊንላንድ ለአፍገረቱ ስታቲብ ዲብ ፍዕል ምን ኢገብእ ለለትሐዘ በሊስ ከምሰል ተህይብ ሐዘረት። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ታምም ለብጀህች እሳረሕ ምንኩም። ምስል ለተሌ በርናምጅነ ምሴት ኬር ወበርከት።